बंसी वाले मोहन प्यारे, बंसी वाले मोहन प्यारे, मोर कान्हୁ ସଙ୍ଗେ ମୋର ମୁଲାକାତ କରିଦେ, ମୋର ଜାନୁ ସଙ୍ଗେ ମୋର ମୁଲାକାତ କରିଦେ। ଏ ତୁ କରିଦେ, କରିଦେ ତୁଇ ଗୁଟେ ଚମତ୍କାର, ଏ ତୁ କରିଦେ, କରିଦେ ତୁଇ ଗୁଟେ ଚମତ୍କାର। ଏ ବଂଶୀ ବାଲେ ମୋହନ ପ୍ୟାରେ, ବଂଶୀ ବାଲେ ମୋହନ ପ୍ୟାରେ, ମୋର କାହ୍ନୁ ସଙ୍ଗେ। କାଏଁ ଡାଲି ଦେଉଛନ୍? କିଲୋ କିଲୋ ତେଲ୍। ହଁ, ବେଲେ ବାବା ଲାଗି ତେଲ୍ ନି କରି ବାବାକେ କାଏଁ କାଜେ ତେଲ୍ ଚଢ଼ଉଛନ୍? ତାକର୍ ଶରୀରରେ ତେଲ୍ ଡାଲସନ୍, ସେ କଥା ଟିକେ ବୁଝେଇ କରି କହବ। ଇ ବିଶ୍ୱ ବ୍ରହ୍ମାଣ୍ଡରେ ସାତଟା ବାର ଅଛି। ହଁ। ରବିବାର ଦିନେ ତ୍ରିନାଥଙ୍କର ପୂଜା। ହଏ ଗୋ। ସୋମବାର ଦିନେ ଶିବ ପୂଜା। ପୂଜା। ମଙ୍ଗଳବାର ଦିନେ ମଙ୍ଗଳା ପୂଜା। ପୂଜା। ବୁଧବାର ଦିନେ ଚଣ୍ଡୀ ପୂଜା। ଗୁରୁବାର ଦିନେ ମହାଲକ୍ଷ୍ମୀଙ୍କର ପୂଜା। ହଁ। ଶୁକ୍ରବାର ଦିନେ ସନ୍ତୋଷୀ ପୂଜା। ହଁ। ଏବଂ ଶନିବାର ଦିନେ ଶନି ପୂଜା। ଶନି ପୂଜା। ଶନି ପୂଜାର କଥା ତମେ ମତେ ପଚାରୁଛ। ହଁ, ହଁ। ଶନି ଦେବଙ୍କୁ କାଏଁ ଯେ ରାଶି ତେଲ ଚଢ଼ା ଯାଏ। ହଏ ଗୋ। ଶୁନବ? ହଁ। ହି ଶୁଣ ସୁଜନେ ଦେଇ ମନ। ହେ! ହି ଶୁଣ ସୁଜନେ ଦେଇ ମନ, ପୁରାଣ ହୋ ଖୋଲି କହିବି ମୁଇଁ ପୁରାଣର ବିଧାନ ହୋ, ଶୁଣ ସୁଜନେ ଦେଇ ମନ। ନାନିଲା। ଆଗ ତ୍ରେତୟାରେ ରାମ ସେତୁ କଲେ ନିର୍ମାଣ। ଆର୍ ରାକ୍ଷସ କବଳୁ ରଖିଲେ ହନୁମାନ। ଏ ମା, ତ୍ରେତୟାରେ ରାମ ସେତୁ କଲେ ନିର୍ମାଣ। ଆର୍ ରାକ୍ଷସ କବଳୁ ରଖିଲେ ହନୁମାନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନ ମୋର ଦେଇ ମନ। ପୁରାଣ ହୋ ଖୋଲି କହିବି ମୁଇଁ ପୁରାଣର। ଯେତେବେଳେ ତ୍ରେତୟା ଯୁଗରେ ଲଙ୍କପତି ରାବଣ ସୀତା ମାତାକୁ ଚୋରି କରି କରି ନେଇଯାଇଛି, ହଁ। ସେଇ ପ୍ରଭୁ ରାମଚନ୍ଦ୍ର ବନବାସ କାଳରେ ସୀତାଙ୍କୁ ଆଣବା ପାଇଁ ଗୋଟେ ସମୁଦ୍ରକୁ ଡେଗି କରି ପାର କରି କରି ଯିବାକେ ପଡୁଥିଲା। ତ ରାମ ସେତୁ ଯେତେବେଳେ ନିର୍ମାଣ କଲେ, ହଁ, ହଁ। ରାମ ସେତୁ ନିର୍ମାଣ କରି କରି ସୀତା ମାତାଙ୍କୁ ଲଙ୍କାରୁ ରକ୍ଷା କରି କରି ଅଯୋଧ୍ୟାକେ ଆଣି ସାରିଲେ। ତ ଆଣି ସାରିଲା ପରେ ହନୁମାନ ଚିନ୍ତା କଲେ, କେତେ କଷ୍ଟରେ ଆମେ ରାମ ସେତୁଟା ନିର୍ମାଣ କରିଛେ। ହଁ। ଯଦି ରାକ୍ଷସ ମାନେ ଆସିକରି ରାମ ସେତୁକୁ ଯଦି ଭାଙ୍ଗି ଦେବେ ବୋଇଲେ ରାମଚନ୍ଦ୍ରଙ୍କର ତ୍ରେତୟା ଯୁଗର ସବୁ କଥା ବୁଡି ଯିବା। ବୋଇଲେ ଆଉ ହନୁମାନ କାଣା କଲେ, ସେ ରାମ ସେତୁକେ ଜଗି କରି ରହିଛନ୍। ହଁ। ଆଉ ରକ୍ଷା କରି କରି ରାକ୍ଷସ କବଳରୁ ରକ୍ଷା କରି କରି ରଖିଛନ୍। ହଁ, ତ ସେ ସମୟରେ କାଣା ହେଲା? କାଣା ହେଲା? ଆଗ ସୂର୍ଯ୍ୟ ପୁତ୍ର ଶନି ଆସି କଲେ ବିବାଦ। ଆର୍ ଯୁଦ୍ଧ କର ମୋହ ସଙ୍ଗେ ଅଞ୍ଜନା ସୁତ। ଏ ମା, ସୂର୍ଯ୍ୟ ପୁତ୍ର ଶନି ଆସି କଲେ ବିବାଦ। ଆର୍ ଯୁଦ୍ଧ କର ମୋହ ସଙ୍ଗେ ଅଞ୍ଜନା ସୁତ। ଆରୁ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆରୁ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନ ମୋର ଦେଇ ମନ। ପୁରାଣ ହୋ ଖୋଲି କହିବି ମୁଇଁ ପୁରାଣର। ହନୁମାନ ରାମ ସେତୁକେ ଜଗିକରି ରହିଛନ୍। ହଁ। ତ ରାମ ସେତୁ ଯେତେବେଲେ ଜଗିକରି ରହିଛନ୍, ହଁ। ସୂର୍ଯ୍ୟଙ୍କର ପୁତ୍ର ହଉଛନ୍ ଶନିଦେବ। ଶନିଦେବ। ଶନିଦେବ ହନୁମାନ ପାସ୍କେ ଆସଲେ। ହଁ। ଆଉ ହନୁମାନକେ ଯୁଦ୍ଧ କରିବା ପାଇଁ ନିବେଦନ କରିଛନ୍। ତ୍ରେତୟା ଯୁଗରେ ତମେ ହନୁମା କଢ଼ି କରି ମୋର୍ ଠାରୁ ବଳ ଶକ୍ତି କିଏ ନେଇନ ବୋଲିକରି ତମେ କହୁଛ ହନୁମାନ। ହଁ। ଯଦି ତମର ଦେହରେ ବୀର ଶକ୍ତି ଅଛି, ବୋଇଲେ ଆଜି ମୋର୍ ସଙ୍ଗେ ଯୁଦ୍ଧ କର। ହଁ। ଆଉ ଯୁଦ୍ଧରେ ମତେ ଯଦି ପରାସ୍ତ କରବ, ହଁ। ବୋଇଲେ ମୁଇଁ ଜାଣିବି ଯେ ତମେ ହନୁମାନ ଗୁଟେ ବୀର ଯୋଦ୍ଧା ବୋଲି। ହଁ, ହଁ। ତ ହନୁମାନ ମନା କରୁଥିଲେ ଶନିଦେବକୁ, ମୋର୍ ସଙ୍ଗେ ଯୁଦ୍ଧ ନେଇ କର। ତ ଶେଷକେ ବାଧ୍ୟ ହେଇଗଲେ ଯୁଦ୍ଧ କରବା ପାଇଁ ହନୁମାନ। ଆର୍ ହନୁମାନ ଯୁଦ୍ଧ ନେଇ କରି କରି ତାଙ୍କର ଲେଞ୍ଜରେ ଯେତେବେଲେ ଶନିଦେବକେ ମାରି ଦେଇଛନ୍, ହଁ, ଶନିଦେବ ଆଘାତ ହେଇଗଲେ। ହଁ। ଆର୍ ତାଙ୍କର ଦେହ ସାରା ଘା ହେଇଗଲା। ତ ଯେତେବେଲେ ଶନିଦେବଙ୍କୁ ଘା ହେଇଯାଇଛେ, ତାଙ୍କର ଗର୍ବଟା ଚୁନା ହେଇଗଲା। ହଁ। ଆଉ ହନୁମାନଙ୍କ ପାସକେ ଯାଇକରି ସେମାନେ ବିନତି କରୁଛନ୍, ହଁ, ଯେ ଘା ତ ମୋର୍ ତ ହେଇଯାଇଛେ। ଶନିଦେବ, ସୂର୍ଯ୍ୟପୁତ୍ର ଶନି, ଇ ଘାଟା କେନ୍ତା କରି ଛାଡ଼ବା, ମତେ କ୍ଷମା କରିଦିଅ ପ୍ରଭୁ ବଏଲେ। ତ ହନୁମାନ କାଣା କଲେ? ହନୁମାନ ଦୟାବନ୍ତ ହନୁମାନ। ହଁ। ହନୁମାନ ଚିନ୍ତା କଲେ ଆଉ ତାଙ୍କୁ ଗୁଟେ ଓଷୋ ଆଣିକରି ଦେଲେ। ସେ ଓଷୋ କାଣା ଜାଣିଛ? ଆଗୋ ରାଶି ତେଲ ଆଣି ଦେଲେ ସେ ହନୁମାନ। ଆର୍ ଯନ୍ତ୍ରଣାରୁ ମୁକ୍ତ ହେଲେ ଶୁଣ ସଜନ। ଏ ମା, ରାଶି ତେଲ ଆଣି ଦେଲେ ସେ ହନୁମାନ। ଆର୍ ଯନ୍ତ୍ରଣାରୁ ମୁକ୍ତ ହେଲେ ଶୁଣ ସଜନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନେ ମୋର୍ ଦେଇ ମନ। ପୁରାଣ ହୋ ଖୋଲି କହିବି ମୁଇଁ ପୁରାଣ। ଶନିଦେବଙ୍କର ଆଘାତକେ ଦେଖିକରି ହନୁମାନ ଦିନେ ରାଶି ତେଲ ଆଣି ଦେଇଥିଲେ। ହଁ। ଆଉ ସେ ରାଶି ତେଲକେ ଯେତେବେଲେ ଶନିଦେବ ତାଙ୍କର ଦେହ ସାରା ବୋଲି ହେଲେ, ହଏ ଗୋ। ତାଙ୍କର ଆଘାତରୁ ମୁକ୍ତ ହେଲେ। ହଁ। ତେଣୁ କରି କରି କଲିଯୁଗରେ ଶନିଶ୍ଚରଙ୍କୁ ଆମେ ଯଦି ପୂଜା କର୍ମା ବୋଇଲେ ସଦା ସର୍ବଦା ତାଙ୍କୁ ରାଶି ତେଲ ଯଦି ଆମେ ଦେମା ବୋଇଲେ ତାଙ୍କର ଦେହର ପୀଡ଼ା ମୁକ୍ତ ହେସି। ତେଣୁ କରି କରି ଶନିଦେବଙ୍କର ପୂଜାରେ ରାଶି ତେଲଟା ଲାଗିଥାଏ। ଆମର ଯେନ୍ କି ଧର୍ମ ଦଣ୍ଡ ରସିଆ ସମ୍ମାନ ସହିତ କିଛି ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ସାଗରେ ଏକ ବାର ହରି ହରି ବୋଲ। ବୋଲ। ତମର ଦାଦା ଆସବାର ସମୟ ହେଇଗଲା। ହଁ। ଚାଲ ଇହାଦେ ଘରକେ ଯିମା। ଚାଲ ଗୋ। ଆଉ ତମର ଦାଦା ଆସିଲେ ଆମକୁ କେତେ କଥା କହ। ଏ ମା, କ୍ୟା ବୋଲସି ନୁ? ନନୀକେ ପଚର କାଣା କାଣା କହେସନ୍। ତୋର ଦାଦା ତୋକେ କାଁ ବୋଲସି ନୁ? ଏ ମା, ତୋର ବହୁର ପଛେ ପଛେ ଥିବୁ, ଏନେ ନେଇ ଯିବୁ, ହେନେ ନେଇ ଯିବୁ, ଆଜି ଦିନ କାଲ ଭଲ୍ ନାଇଁ ନା, ତୋର ବହୁର ପଛ ପଛ ଲଟକି ଥିବୁ ବୋଲସି। ତମକୁ କାଣା କହେସନ୍? ଏ, ତୁଇ ଯେନ୍ ଏନେ ତେନେ ନେ ବୁଲବୁ, ଯେନ୍ଟା ହବା ମୋର୍ ବୁହେନକେ ମାଗି ଠାକି କରି। ତୋକେ ଲାଜ ନି? ଆର୍ ମୋର୍ ବହୁର ପଛ ପଛ ଥିଲେ ମୋର୍ ବହୁ ମତେ ଗେଲି ଦଉଥିସନ୍। ଭଟା ଟିକରାକେ ଯିବାର ନାଇଁ ନା। ହଏ ଲୋ, ମୁଇଁ ତମକୁ ଭଲର କଥା ତ କହେସି, ଏନକେ ନି ଯ, ସେନକେ ନି ଯ, ନାଇଁ ଗୋ। ଚାଲ ଘରକେ ଯିମା। ଚାଲ, ଚାଲ। ଏ ପିଲା, ଆମକୁ ଖାଇ ନି ଛାଡ଼ବ କେଁ? ମାମୁଁ ଗୋ। ଏ ମା, ଯିବାଟା ଯିବ। ହେଲେ କେତି ଯିବ? କାଣା ରଖିଛ? ଗାଁ ତି ବୁଲବା ଲାଗି ସ୍କୁଟି ରଖିଛେଁ। ଆରୁ ଏନେ ତେନେ ଯିବା ଲାଗି ବୁଲେଟ। ଏ ମା, ତମର ବୁଲେଟ ତି ଆମେ ଯିମୁ ହେନ୍ତା ହେଲେ। ଏ ମା, ବୁଲେଟଟା ଭଲଟା ଭଲ୍ ନା ରେ। ଯେନ୍ତା ସେ ହେସି। କାଣା ମନ ଦୁଃଖ କରିଛ? କାଞ୍ଚା ରୋଡ ପଡ଼ିଗଲା ବେଲେ ପଛର ଲୋକେ ଟିକେ ତକଲିଫ ହେସି। ମା, କେନ୍ତା କରସି? ଡବଲ, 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 ଡବଲ ତ ଆଦର ତେଲ ନେସି ନା କିନି ଗୋ। ତ ଯିବାର ଆଗରୁ ଆମର ଯେନ୍ ଭାଇ ଫରମାଇଶ କରିଥିଲେ ପହେଲା ମୋହରା ଗୀତଟା, ହଁ। ଗାଇ କରି ଯିମା ବୋଇଲେ ସମୟ ହିସାବରେ ସମ୍ବଲପୁରୀ ଦିଆଯାଏସି। ହଏ ଗୋ। ପହେଲା ମୁଇଁ ବାହାରଲା ସମୟରେ ମୋହରା ଫରମାଇଶ କରିଥିଲେ ବୋଇଲେ ଇହାଦେ ସେ ଗୀତଟା ଗାଇ କରି ଯିମା। ଗାଇ କରି ଯିମା ଗୋ। ହେ ମୋହରା ରେ ଖାଇଦେମି ହେତକେ ଜାନୁଥିବୁ। ଏ ଭାଇ, ମୋହରା ନାଇଁ ଖାହା, ପାରୁଛ ବେଲେ କଦେଲ ଖାହା। ଭାଇ, ମୁଝେ ମାରୋ। ନାଇଁ, ନାଇଁ, କଦଲୀ ବି ଖାଇବା ଲାଗି ଆସିଛେ କି? ଏ ମା, କଦଲୀ ଯଦି ନାଇଁ ପାଉଛ ବେଲେ ଡାଇରେକ୍ଟ ଝାରମରା ମାରି ଦିଅ। ଆର୍ କବା ରସ ପିଇ ଦେଇଛ ବୋଲେ ତ ହେଟା ପୁରା ଖର ଖରାନ। ଛି, ହେ ଭାଇମାନେ କହିଲେ ବୋଲିକରି ମୁଇଁ ଗୀତ ଗାଉଛେଁ ଗୋ। ହେ ମରାରେ ଖାଇଦେମି ହେତ୍କେ ଜାନୁଥିବ। ଆରେ ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ି ଦେବୁ। ହେ ମରାରେ ଖାଇଦେମି ହେତ୍କେ ଜାନୁଥିବ। ଏ गुल गई गुलशन गई, गई होठों की लाली। ହଁ, ହଁ। गुल गई गुलशन गई, गई होठों की लाली। हाँ, हाँ। आजा मेरे गाड़ी में बैठ जा, तुझे बीड़ी घाट छुटाऊंगा, बनाऊंगा मेरा घरवाली। चल हट गाड़ सुआ। अरे मेरे किस्मत में तू नहीं, मेरी किस्मत में तू नहीं, शायद तेरी इंतजार क्यों करता हूँ। हाँ, हाँ। इंतजार क्यों कर मैं तो तुझे कल भी प्यार करता था जाने। होय गो। और आज भी प्यार करता हूँ। करता हूँ। ଏ ମରାରେ ଖାଇଦେମି ହେତ୍କେ ଜାନୁଥିବ। ଲାଜରେ। ଭଲ୍ ଯଦି ପାଉଛୁ ବଏଲେ ଭଲ୍ ପାଉଥିବୁ ରେ। ମୋର୍ କସମ୍ ଖାଇଛୁ ବଏଲେ ଧୋକା ନାଇଁ ଦେବୁ ରେ। ହେ ମରା, ମରା ରେ, ଖାଇଦେମି ହେତ୍କେ ଜାନୁଥିବୁ। ହେ ମରା, ଖାଇଦେମି ହେତ୍କେ ଜାନୁଥିବୁ। ଆରେ ଦୁଇ ଦିନିଆ ପ୍ରୀତି କରି ହାତ୍ ନାଇଁ ଛାଡ଼ି ଦେବୁ। କନ୍ତି ଜୀବନ୍ତି କନ୍ତି ରହିଥିବୁ। ହେ ମରା, ମରା ରେ, ଖାଇଦେମି ହେତ୍କେ ଜାନୁଥିବୁ। ହେ ମରା, ଖାଇଦେମି ହେତ୍କେ ଜାନୁଥିବୁ। ଆମେ ରୋହନ ଭୋଇ ସୁନିମୁଣ୍ଡା ଗ୍ରାମର 20 ଟଙ୍କା ପ୍ରଦାନ କରିଛନ୍। ତାର ସଙ୍ଗେ ଆମର ଦାସ ବାବୁ 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଆର୍ ତାଙ୍କର ଲାଗି ଗୁଟେ ଛୋଟିଆ ଗୀତଟେ ଗାଇକରି ଯିମା, ବଂଶୀ ବାଲେ। ହଁ। ବଂଶୀ ବାଲେ। ତାପରେ ଆମେ ବଂଶୀ ବଜେଇ ବଜେଇ ଆମେ ଘରକେ ପଲାମା। ବଂଶୀ ଫୁକି ଦେବା ତାର ସୁଖେ। ହି ବଂଶୀ ବାଲେ କହ୍ନେୟା ମୋରେ। क्या है? ମୋର୍ କାହ୍ନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ। କିଏ ଲୋ?